ມາຍສູງພີ່ນ້ອງຜູ້ປັນແຮງສື່ຂ່າວຊຽນມີເດຍ ເຂົາດັງສຽງນີ້ຂະເນາະ. ມື້ນີ້ກໍແມ່ນຍາມໃນວັນທີ 27 ເດືອນທັນວາ 2025 ນີ້ຂະ. ຕອນດາໃນລາຍການຂ່າວຂະ ຕອນໃນດຽວຕັ້ງຂ່າວງາວກ່ຽວກັບເລື່ອງ ເຈົ້າຫົວເປົາຫຼວງ ແລະ ແກມຫົວເປົາສອງ RCSS SSA ໄດ້ລົງຮົບທົບປັນແຮງໃຈກົ້ນຊຶກໝາກນີ້ຂະ. ທີ່ຕັ້ງຂ່າວງາວໃນສຽວກໍມາຝາກຕອນປັນພີ່ນ້ອງເຂົາກວ່ານີ້ຂະ. ມື້ວານນີ້ຂະເນາະ ຢູ່ທີ່ຈອມຊຶກຫຼວງເຈົ້າຍອດຊຶກຫົວເປົາຫຼວງ ແລະ ດັ່ງຈອມຫານເຄືອເງິນ ແກມຫົວເປົາສອງຂອງສຽວຄືນຈຶ່ງໄດ້ ທັບຊຶກຈຶ່ງໃຕ້ RCSS SSA ໄດ້ຮົບທົບ ແລະ ປັນແຮງໃຈກໍຊຶກກໍຫານກົ້ນຊຶກໝາກ ໃນໜ້າທີ່ກຸ້ມກຳທີໜຶ່ງ ວ່າຊຶ່ງໃນນີ້ຂະ. ກ່ຽວກັບເລື່ອງນີ້ ເສຍຕັ້ງສື່ຂ່າວໄຕ້ລອດແລ້ວອອກຂ່າວໄວ້ວ່າ ໃນວັນທີ 26 ເດືອນທັນວາ 2025 ນີ້ ຢູ່ທີ່ຈອມຊຶກຫຼວງເຈົ້າຍອດຊຶກຫົວເປົາຫຼວງຂອງສຽວຄືນຈຶ່ງໄດ້ ທັບຊຶກຈຶ່ງໃຕ້ ແລະ ຈອມຫານເຄືອເງິນ ແກມຫົວເປົາສອງ ຜູ້ບອງການຊຶກ ທັບຊຶກຈຶ່ງໃຕ້ RCSS SSA ຮົບທົບສູ່ເຈົ້າປັນແຮງໃຈກົ້ນຊຶກໝາກ ເຊີນຕຶກຝຶກສອນການຊຶກໄວ້ຈຸບ 25 ປາດທີໜຶ່ງ ໃນໜ້າທີ່ອຸບເປິງທີໜຶ່ງ ວ່າໃນຂະ. ຍາວກໍທີ່ໃນປາງຮົບທົບນັ້ນ ມີກໍຊຶກກໍຫານໝາກຈຳສາມປາກກໍຂຶ້ນຮອດຖ່ອມຍິນ ແລະ ຈອມຊຶກຫຼວງເຈົ້າຍອດຊຶກໄດ້ໝອກລັດປັນຕັ້ງຮູ້ກວ່າ ກ່ຽວກັບເລື່ອງຕັ້ງຮູ້ໃນການຊຶກ ເໝືອນໜັງປັກເປິງ ຫຼັກໝາຍທັບຊຶກ ແລະ ລອງການແກດແຂໂຕ ລອງຕາເອົາເປ້ໄລ່ໃນພູເຂນ ແລະ ລອງເຢັນເງຊຶກ ຈຶ່ງໃນວ່າໃນຂະ. ໂຮມປະດັງລອງໝໍຮັກຫອມກັນເຈັມເຊິ່ງໃນສິແລະ ວາຍສິນັ້ນກໍຈອມຫານເຄືອເງິນ ແກມຫົວເປົາສອງ ຜູ້ບອງການຊຶກ RCSS SSA ກໍໄດ້ໝອກລັດຂໍ້ຄວາມປັນແຮງໃຈກໍຊຶກກໍຫານເຂົາກວ່າເໝືອນໜັງໃນ. ວາຍສິນັ້ນກໍຈອມຫານເຄືອເງິນ ແກມຫົວເປົາສອງ ຜູ້ບອງການຊຶກ RCSS SSA ກໍໄດ້ໝອກລັດຂໍ້ຄວາມປັນແຮງໃຈກໍຊຶກກໍຫານເຂົາກວ່າເໝືອນກັນໃນ ລາຍງານດ້ານສື່ຂ່າວໄຕ້ລອດແລ້ວຕຽມອອກຂ່າວໄວ້ໜັງໃນ. ປາງອຸບໂອ້ລອງງຳເຢັນ ແລະ ການເມືອງ 2025 ອັນຄອມມະຕີກັບສານການພ້ອມໂຮມ ແລະ ການສ້າງລອງງຳເຢັນເຈີຈັດ NSPNC ອັນຈັດເຮັດກວ່າທີ່ເນປິຕໍ ແຕ່ມື້ໃນວັນທີ 24 ຕໍ່ໄປເຖິງໃນວັນທີ 26 ເດືອນທັນວານັ້ນ ຈຳໜັງກົ້ນຈຳໃຈປາງອຸບໂອ້ນັ້ນ ຝ່າຍຊຶກມານເຂົາໄດ້ຜິດໝອກຮ້ອງເອົາຈຸ້ມປະຕິການເມືອງ ແລະ ຈຸ້ມຍຶບກອງກາງເຂົາກຳພອງເສ ໄດ້ໝອກເຖິງປາທີ່ໝູກຈຸ້ມຂອງສຽວຄືນຈຶ່ງໃຕ້ RCSS ໃຫ້ຂຶ້ນເຂົ້າຮ່ວມຈອມປາງອຸບໂອ້ນັ້ນເສຕາ ກ້ວຍກັບຝ່າຍ RCSS ໄດ້ກອມສົ່ງຕົວແທນກວ່າຂຶ້ນຮ່ວມຈອມໃນຂະ. ອອກຄະນັ້ນກໍເປັນລອງຕົງເຖິງຕັ້ງຝ່າຍທັບຊຶກປະຕິມາສູງຈຶ່ງໃຕ້ ທັບຊຶກຈຶ່ງໃຕ້ RCSS SSA ນີ້ຂະເນາະ ໄດ້ລົງຮົບທົບກໍຊຶກກໍຫານໃນຂະ ປັນແຮງໃຈກໍຊຶກກໍຫານເຂົາທີ່ໃນປາງສອນການຊຶກທີໜຶ່ງໃນຂະ. ໃນວັນດຽວກັນນັ້ນກ້ວຍໜັງເກົ່າໃນຂະ ໃນວັນທີ 26 ເດືອນທັນວາໃນ ຈອມຊຶກຫຼວງເຈົ້າຍອດຊຶກຫົວເປົາຫຼວງຂອງສຽວຄືນຈຶ່ງໃຕ້ ທັບຊຶກຈຶ່ງໃຕ້ ແລະ ແກມຫົວເປົາສອງ ຜູ້ບອງການຊຶກ ທັບຊຶກຈຶ່ງໃຕ້ ຈອມຫານເຄືອເງິນ ໄດ້ລົງພື້ນທີ່ທີ່ບ້ານໜອງຂຽວ ເຈວຽງເມືອງປານນັ້ນເສແລະ ມີພີ່ນ້ອງຊາວເຄືອປາໂອ້ ແລະ ພີ່ນ້ອງໄຕ້ ອັນຢູ່ຮ່ວມກັນໄວ້ ປະໂຫມຊົມຮັບຕ້ອນຕັ້ງນຳຕັ້ງຫຼາຍເໝືອນກັນໃນຂະ. ໂດຍສະເໜີກາເຈົ້າຫົວເປົາຫຼວງ RCSS ຈອມຊຶກຫຼວງເຈົ້າຍອດຊຶກ ໄດ້ປ່ຽນເຈົ້າດານະ ແລະ ລູກຕ້ານກ້ຽງຊອມສິມ ບ້ານໄມ້ປົກ 500 ແສນແປ ແລະ ບ້ານໜອງຂຽວ 500 ແສນແປ ແລະ ກຳຈ່ອຍລູກຕ້ານເຄິ່ງສຽງ ຈຸ່ມໜຶ່ງທີ່ບ້ານໜອງເລີ ເຈວຽງເມືອງປານກວ່າເໝືອນກັນໃນຂະ. ອອກຄະນີ້ກໍເປັນລອງຕົງໜຶ່ງຕັ້ງຝ່າຍທັບຊຶກຈຶ່ງໃຕ້ RCSS SSA ເຂົາໃນຂະເນາະ ກໍມີລອງຕົງໜຶ່ງໄວ້ຊຶ່ງໜັງໃນໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງມິນອອງລາຍເພີ່ມການໃຊ້ຈ່າຍຕາຊື້ເຄື່ອງກອງກາງ ໃຊ້ຕື້ໃນການຊຶກແທ່ງໃນຂະ. ເມື່ອໃນວັນທີ 24 ເດືອນທັນວາ 2025 ໃນ ຝ່າຍຄອມມະຊິນຈັດການເງິນຕອງ ເມືອງໂຮມຕຸມ ຈັດປາງກຸ່ມລອງວາງແຜນການເງິນຕາໃນປີ 2025 ໃນປີ 2026 ໃນແລະ ຈອມຈິກຊຶກມານມິນອອງລາຍ ໄດ້ເພີ່ມໄວ້ເງິນການໃຊ້ຈ່າຍຕາຊື້ເຄື່ອງກອງກາງ ໝາກມືເຈີນຍາມທີ່ໃນການຊຶກວ່າໃນຂະ. ທີ່ໃນປາງກຸ່ມອຸບໂອ້ລອງແຜນການເງິນເມືອງໂຮມຕຸມນັ້ນ ເງິນການໃຊ້ຈ່າຍຕາການຊຶກໃນ ໄດ້ເພີ່ມໄວ້ແທ່ງ ເຫຼືອເມື່ອປີປົນມານັ້ນກາຄືໃນໄດ້ກໍ ຈອມຈິກຊຶກມານມິນອອງລາຍອຳປືນເຜົາໄວ້ ໃຫ້ແຕດຕໍ່ໃນ ສື່ຂ່າວມຽນມາອາລິນອອກໄວ້ໜັງໃນໃນຂະ. ລອງຕັ້ງອັນໄດ້ເພີ່ມໄວ້ການໃຊ້ຈ່າຍໃນການຊຶກເຕີນຳມາເຫຼືອເກົ່ານັ້ນ ຈອມຈິກຊຶກມານມິນອອງລາຍລັດກວ່າທີ່ໃນປາງກຸ່ມອຸບໂອ້ແຜນການເງິນໃຊ້ຈ່າຍເມືອງໂຮມຕຸມນັ້ນວ່າ ເປັນຕາກໍ່ສ້າງບ້ານເມືອງໃຫ້ຂຶ້ນໃຫຍ່ຂຶ້ນຊັ້ນ ແລະ ໃຫ້ບ້ານເມືອງມີລອງໜິມເຕງກັດເຢັນມາຂຶ້ນ ເພື່ອຕາປົກປ້ອງຍຸກມູນນ້ຳກັດ ພາຍຕັບຈຸ້ມການໂຫມໂດມເຈມເຈີໃນວ່າໃນຂະ. ໄດ້ຮູ້ວ່າເຫຼືອເສເພີ່ມການໃຊ້ຈ່າຍໃນການຊຶກການໂຫມໂດມຍາວ ເພີ່ມໄວ້ປາການໃຊ້ຈ່າຍຕາຫ້ອງການປ້າຍຢູ່ລີ ປ້າຍປີຍາ ແລະ ຫ້ອງການຫຼວງພາຍໃນເມືອງເຈມເຈີໃນໃນຂະ. ພໍເຖິງມາຫາງປີ 2025 ເດືອນດີເຊັມເບີ ພາຍຫຼວງປອງຈຶ່ງຊຶກມານເຕຈັດປາງເລືອກຕັ້ງໃນເມືອງໂຮມຕຸມປັດປືນໃນແລະ ເຕໄດ້ຈັດການລອງໂຫມໂດມໃນເຈເມືອງ ແລະ ເຈເຕີງໃຫ້ແໜ້ນໜາເຫຼືອເກົ່າໃນຂະ. ອີງໃນຈອມຈິກຊຶກມານມິນອອງລາຍເພີ່ມໄວ້ການໃຊ້ຈ່າຍໃນການຊຶກໃນເສແລະ ຜູ້ລຽບຮຽນຝ່າຍການເມືອງໃນເມືອງໂຮມຕຸມກໍໜຶ່ງທັດສ້າງແນວ່າ ເພາະວ່າມີການໃຊ້ຈ່າຍຕາການຊຶກນຳມາແທ່ງຈຶ່ງ ປອງວ່າປາງຕຶກປາງຊຶກອັນເປັນຢູ່ ຈອມເຈເມືອງ ແລະ ເຈເຕີງເຊິ່ງໃນເຕຈ້າງນຳມາເຫຼືອເກົ່າແທ່ງວ່າໃນຂະ. ໃນປີການເງິນ 2023-2024 ນັ້ນ ກະໃຊ້ຈ່າຍຕາຫ້ອງການໂຮມລວມໃນເສຍໄດ້ ຝ່າຍຊຶກມານປືນເຜົາອອກເປັນທາງການໄວ້ເສຍຕາ. ປີການເງິນໃນປີ 2024 ຕໍ່ 2025 ໄດ້ກໍອຳຫັນປືນເຜົາອອກໄວ້ເປັນທາງການໃນຄ່ະ. ເງິນການໃຊ້ຈ່າຍຕາຫ້ອງການໂຮມລວມຈຶ່ງເມືອງໃນເສຍແລະ ເມື່ອປີການເງິນ 2023-2024 ນັ້ນ ໄລ່ມັກຕັດໄວ້ວ່າໃຊ້ຈ່າຍໄລ່ຕາເງິນມານ 5600 ບິລິຍຽນປາຍ. ໂຫນັບເງິນໃຊ້ຈ່າຍອັນຝ່າຍຊຶກມານຕຳວາງໄວ້ໃນໄລ່ວ່ານຳເດີເມື່ອປານຫຼວງປອງຈຶ່ງກຸນເມືອງ ໄປຍາຊຶກມານຍຶດອານານັ້ນ ຕາເງິນມານ 2000 ບິລິຍຽນວ່າໃນຄ່ະ. ກ່ອນວັນເມືອງໄປຍາຍຶດອານາໃນຫຼວງປອງຈຶ່ງກຸນເມືອງ ມັກຕັດໄວ້ປັນໃນປີການເງິນ 2020-2021 ນັ້ນ ການໃຊ້ຈ່າຍຕາຫ້ອງການຝ່າຍໂຮມລວມເມືອງໂຮມຕຸມໃນເສຍແລະ ຕຳວາງໄວ້ວ່າເຕອຳໄດ້ໃຊ້ຈ່າຍເຫຼືອເງິນມານ 3400 ບິລິຍຽນປາຍໃນຄ່ະ. ວາຍເສຍຈອມຊິກຊຶກມານມິນອອງຫຼາຍຍຶດອານາຊຶ່ງເມືອງມາໃນ ຝ່າຍຊຶກມານກໍເພີ່ມເງິນໃຊ້ຈ່າຍຕາຊື້ໝາກມືຈືນຢາມ ແລະ ເຄື່ອງກອງກາງມາກູປີວ່າໃນຄ່ະ. ເອົາຄ່ະ ນີ້ກໍເປັນລອງຕົງໜຶ່ງຊຶກມານນະຄະເນາະ ກໍມີລອງເພີ່ມແຖມແຮງ ກ່ຽວກັບການເງິນນະຄະ ຕາທີ່ໃຊ້ຈ່າຍ ຕາທີ່ຊື້ເຄື່ອງກອງກາງໝາກມືຈືນຢາມ ມາຕຶກເຈົ້າຄືນຳກັນນັ້ນ ກໍຈັ່ງວ່າໄດ້ຢູ່ນະຄະ. ສືບສຽນແນວຄ່າ ຂຶ້ນມາຖອມດ້ວຍຂ່າວງາວກ່ຽວກັບລອງຊຶກມານໝູເຈ ໄດ້ຂາຍນ້ຳມັນຈາກປັນໜັງ ຕັດໝັກໄວ້ໃນປັບນັ້ນກ້ວຍນະຄະ. ຊຶກມານທີ່ເວງໝູເຈ ເຮັດອອກປັບປັນລົດກາ ແລະ ລົດເຄື່ອງ ຕອນຕາຄົນມີໃບຂອນລົດເຂົາເສຍແລະ ແຕ້ມໄວ້ປານໃນປັບນັ້ນວ່າ ໄດ້ຂາຍປັນນ້ຳມັນໜັງໝັກຕັດເສຍ ແຕ້ມໄວ້ປັນໃນປັບນັ້ນກ້ວຍໃນແລະ ເຮັດໃຫ້ຄົນເມືອງຢາກຜຶດກິນໃຈນະຄະ. ແຕ່ໃນວັນທີ 24 ເດືອນທັນວາ 2025 ມາໃນ ຊຶກມານສັ່ງປ້າມຮ້ານຂາຍນ້ຳມັນລົດ ອັນມີທີ່ໃນເຈເວງໝູເຈ ໃຫ້ຂາຍປັນໜັງແຕ້ມໄວ້ໃນປັບນັ້ນກ້ວຍໃນແລະ ລົດຈາກໃນເຮືອນໜຶ່ງລຳໃນໜຶ່ງວົງລະ ຊື້ໄດ້ນ້ຳມັນ 4 ເຖິງ 5 ລິດ ອຳນັ້ນ 1 ກາລັນກ້ວຍ. 1 ເດືອນໃນມີຂວ້າງຊື້ນ້ຳມັນໄດ້ 18 ລິດ 4 ກາລັນກ້ວຍ. ຄົນເມືອງອຳພໍໃຊ້ນ້ຳມັນ ອຳຈ້າງເຮັດການຫາກິນລ້ຽງທ້ອງ ເປັນອັນຢາກຜຶດກິນໃຈແທ້ໆນະຄະ. ຄົນຈາກໃນພື້ນທີ່ລັດກວາດີນາງສື່ຂ່າວຜູ້ໄດ້ຮອກເຂົາວ່າ ເຂົາເຮັດປັນປັບຕາລົດອັນມີໃບລາຍເຊັນເສຍແລະ ແຈກປັນຄົນເມືອງ ເມື່ອໃນວັນທີ 20 ເດືອນທັນວາ 2025 ເມື່ອເຂົາຫ້ວຍຊົນລັດໄດ້ວ່າ ໃຜມີປັບກໍເຕຊື້ນ້ຳມັນໄດ້ກາຄັນທຸກນະຄະ. ກ້ວຍກາເຖິງທີ່ໄດ້ມາ ເຂົາຂາຍປັນ 1 ເດືອນ 4 ກາລັນກ້ວຍ ເຕເຮັດຄືພໍໃຊ້ວ່ານະຄະ. ທີ່ເຈເວງໝູເຈໃນຍາມດຽວ ປ້ຳນ້ຳມັນອັນຊື້ໄດ້ ອັນຂາຍປັນຄົນເມືອງຢູ່ໃນເປັນສວຍລາຈາ ຕານລຸນ ໂຈຕິດນະຄະເນາະ ແລ້ວກໍບ້ານເຊ ໝູເຈນະຄະ ເມືອງປໍ ແລະ ນ້ຳຂຸນເປະ ເຊິ່ງໃນຂາຍປັນ 1 ລິດລະ 5200 ປຽນະຄະ. ເພາະວ່າເປັນປ້ຳນ້ຳມັນຕາງນອກ ອັນນຳຈາກທາງການຊ້ຳຂາຍ 1 ລິດລະ 6500 ປຽ ຕໍ່ເຖິງ 7000 ປຽ ກຸມເມືອງໃນພື້ນທີ່ລັດນີ້ນະ. ຄົນຈາກໃນພື້ນທີ່ລັດກວາດີນາງສື່ຂ່າວຜູ້ໄດ້ຮອກເຂົາວ່າ ປ້ຳນ້ຳມັນອັນຂາຍຢູ່ນັ້ນ ເປັນນ້ຳມັນລູກຕາງເມືອງເຂມາຄະ ບາງເທື່ອຂ້າມກວ່າຕາງແດນດິນເມືອງເຂເສຍແລະ ກວ່າແຖມນ້ຳມັນຕາງປຸ້ນມາຄະ ແລ້ວກໍຈັ່ງມາຈຸບອອກຂາຍຄືນ. ເພາະວ່າມີນ້ຳມັນອັນລູກຕາງເວງເລີມາຊ້ຳ ມາເຖິງ 105 ຫຼັກກ້ວຍ ນັ້ນໄດ້ກໍເຂົາຂາຍ 1 ລິດລະ 6500 ປຽ ຕໍ່ໄປເຖິງ 8000 ປຽວ່ານະຄະ. ແຕ່ຫົວປີມາໃນນະຄະເນາະ ລົດກາອັນມີລາຍເຊັນເຊິ່ງໃນ ແລະ ຈັກໄຟອັນຕິດໃຈໃນໜ້າການເຊິ່ງໃນ ໄດ້ດັ່ງເຊັນຈື່ທີ່ຝ່າຍຕໍ່ສົ່ງເສຍແລະ ຊຶກມານອອກປັນປັບຕາຊື້ນ້ຳມັນ. ປັບນັ້ນເຕໄດ້ເອົາໃບລາຍເຊັນໜ້າການຕາງານ ແລະ ໝາຍຜັງເຈົ້າເກົ່າສົ່ງສູ່ຊຶກມານເສຍແລະ ເພາະວ່າຊຶກມານປັນຂວ້າງຈັ່ງໄດ້ຊື້ນ້ຳມັນໃຈ ກຸມເມືອງໃນພື້ນທີ່ລັດນີ້ນະ. ໂອເຄ ນີ້ກໍເປັນລາຍລະສາງພາຍທາງຂອງຊຶກມານເຂົານະຄະເນາະ ກໍທີ່ເວງໝູເຈນະຄະ ກໍເມື່ອເຊົ້າມາໄດ້ກໍຢອກແລ່ນໃຫ້ຄົນເມືອງກວ່າເຮັດປັບເສຍແລະ ລັດວ່າເຕຊື້ໄດ້ນ້ຳມັນນຳນະຄະ ເພື່ອກະເຮັດແລ້ວກໍ ທີ່ມັນເຂົາຫາລອກລາຍຕາເດມິບງຽນຄົນເມືອງແທງນັ້ນກ້ວຍນະຄະ. ໂອເຄ ກຳເດືອນສຸດໃນກໍຍິນຊົມນັບຢາມວ່າກຸມບຸນເຖິງພີ່ນ້ອງຜູ້ກຳແຖມປັນແນວເຂົາທັງສຽງຢູ່ຄະ ຍິນຊົມນັບຢາມຢູ່ນຳເສ ຂ່າວໃຈກໍລຽມາສົ່ງຄະ.